ଗଲୁ ରାତି ରାତି 12 ବଜେ ରାତି ରାତି ଯାଇକରି ନନୀ ସାଙ୍ଗେ କହିଲୁ। ହଁ। ନନୀ ପନ୍ ଟାକି ତକଲା, ମୁଇଁ ଟାକି ତକଲି, ଏକଲା ଲୋକ ନାଇଁ ଯାଏ ବୋଲିକେ ନନୀ ଯଦି ଘରକେ ନାଇଁ ନିବଡ଼େଇସି ବୋଲେ ତାର ନାଁ ନେ ଟାନା କର। ଏ ଲୁକି ଲୁକି ଘରେ ନାଇଁ ରଲା, ଏ ଖାଲି। ନମସ୍କାର, ମୋର ପ୍ରିୟ ଦର୍ଶକ ବନ୍ଧୁ, ପୁଣି ଥରେ ଆଉ ଏକ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛି। ଆମେ ଆଜି ଆସିକି ପହଞ୍ଚିଛୁ ନବରଙ୍ଗପୁର ଜିଲ୍ଲା ଉମରକୋଟ ବ୍ଲକ ନିକଟସ୍ଥ ବକଦା ଗ୍ରାମ ପଞ୍ଚାୟତ ବକଦା ଗାଁ ଠାରେ। ଏଇ ଜାଗାରେ ଆମକୁ ଦେଖିବାକୁ ମିଳିଛି ପ୍ରଧାନମନ୍ତ୍ରୀ ଆବାସରେ ଘୋଟାଲା। ତ ଆପଣମାନେ ଦେଖିପାରୁଥିବେ ଏଇ ଭିଡ଼ିଓରେ, ଯୋଉ ପ୍ରକାର ଦୁର୍ନୀତି ଚାଲିଛି, ଯୋଉ ପ୍ରକାର ଗରିବ ଲୋକମାନଙ୍କୁ ଲୁଟା ଯାଉଛି। ଏଇ ଯୋଉ ଘରଟା ଆପଣମାନେ ଦେଖିପାରୁଛନ୍ତି, ଏଇଟା 2016-17 ମସିହାର ଘର। କିନ୍ତୁ ଗରିବ ଲୋକମାନେ ତିଆରି କରି ନ ପାରି ଜଣେ ଠିକାଦାରକୁ ତାଙ୍କୁ ଦେଇଥିଲେ, ଯେହେତୁ ଘର ତିଆରି କରିକି ଆମକୁ ଦବ ବୋଲିକି। କିନ୍ତୁ ସେ ଠିକାଦାର ଏତେ ଫ୍ରଡ୍, ଯୋଉ ପ୍ରକାର ଲୁଟିଛି ଏଇ ଲୋକମାନଙ୍କୁ, ଆପଣମାନେ ନିହାତି ଏଇ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଦେଖେଇବୁ। ତାପରେ ଏଇ ଗାଁରେ କେତେଟା ତାଙ୍କର ଫ୍ରଡ୍ ଯୋଉ ଘର ଗୁଡାକ ଅଛି, ସେଇଠିର ଭିଜୁଆଲ ମଧ୍ୟ ଆପଣମାନଙ୍କୁ ଦେଖେଇବୁ। ଆସନ୍ତୁ, ସେଇ ହିତାଧିକାରୀ ମା, ତାଙ୍କ ପୁଅ ଅଛନ୍ତି ଆମ ସାମ୍ନାରେ, ତାଙ୍କ ସହିତ କିଛି କଥା ହେବା। ହେଲେ ମା, ତମର କାଇଁ ନାଁ? ଜୟମଣି ପୂଜାରୀ। ଜୟମଣି ପୂଜାରୀ। ଘର ବକଦା? ବକଦା। ପଞ୍ଚାୟତ? ପଞ୍ଚାୟତ ବକଦା। ଆଚ୍ଛା, ହେଲେ ଏଇ ଘର କେତେ ବର୍ଷ ହେଲା ମା? ହେଲା 7 ବର୍ଷ ମା। 7 ବର୍ଷ ହେଲା। କୋନ୍ କେ ଦେଇରଲାସ୍? କଦମ କେ। କଦମ। କୋନ୍ ତିର୍ ଲୋକ ହେ? ଏଇ କୋନ୍ ତିର୍ ହେଲେ ଆମ ଗାଁରେ ବୋଲୁ ଆର୍ ଦେଲୁ। ଯେ ହେ ତମର ବକଦା ଗାଁର ନୁହେଁ? ନୁହେଁ। ଓହୋ, ତ କେନ୍ତା ନି ତାକେ ଦେଲାସ୍? ଆମେ ବନେଇ ଦେବୁ ବୋଲବା ଦେଲୁ। ହାଇ ନିଜେ ବୋଲଲା? ହଁ। ମୁଇଁ ବନାଇ ଦେବି ବୋଲିକରି ବୋଲଲା? ହଉ। ଆଧାର କାର୍ଡ ମାଗି ମାଗି ନେଲା, ଆମର ନାଇଁ ରଲା ଦାଇ ଦାଇ। ହଁ। ଆରୁ ମୁଇଁ ବନେଇ ଦେବି, କରିଦେବି ବୋଲଲା, ଆରୁ ଫଟୋ କାଢ଼ବି, କାଏ କରିବି ବୋଲଲା, ଆର୍ ତ ନେଲା। ହଁ, ହଁ। ସବୁ କେ। ଆଚ୍ଛା। ଆର୍ ବନେଇ ଦେବି ବୋଲଲା, ବନେଇ ଦେଉ ଦେଉ ଆର୍ ନା ସେ ବୋଲ ତାକ୍ ନାଇଁ ଜାନୁ। ଆଚ୍ଛା, ଆଚ୍ଛା। ହେଲେ 7 ବର୍ଷ ହେଲା ବୋଲିକରି ବୋଲବାସ୍ ଯେ, 7 ବର୍ଷ ଭିତରେ ଆଜି ପର୍ଯ୍ୟନ୍ତ କେନ୍ତା ନେ ତମେ ତାକେ ଯାଇ ଯାଇକରି କହିଲାସ୍ କି ନାଇଁ? କହିଲୁ, ରାତି ରାତି 12 ବଜେ ରାତି ରାତି ଯାଇକରି ନନୀ ସାଙ୍ଗେ କହିଲୁ। ହଁ। ନନୀ ପନ୍ ଟାକି ତକଲା, ମୁଇଁ ଟାକି ତକଲି, ଏକଲା ଲୋକ ନାଇଁ ଯାଏ ବୋଲିକେ ନନୀ ସାଙ୍ଗେ ଗଲି। ହଁ, ହେଲେ ରାତି ରାତି ଯିବାକେ କରିଦେବି, କରିଦେବି, ତୋକେ ଆଜି କରିଦେବି, କାଲି କରିଦେବି, କାଲି ଆନିଦେବି ବାଲି, କାଲି ଆନିଦେବି ସିରମିଟ ବୋଲି ବୋଲି ରଲା। ଆମେ କରିଦେସି ବୋଲି କରି ଆମେ ତାକେ କହିତେ ରହିଲୁ। ଆର୍ ବୋଲତେ ରହିଲୁ। ଏଇ ନାଇଁ ଆସେ, ଆମର ଘରେ ନାଇଁ ଆସେ କେବେ। ହଁ। ତ ଏବେ କାଇଁ କହିଛେ ଆପନି? ଏବେ ଲୁକି ଲୁକି ବୁଲଛେ। ଆଚ୍ଛା, ଘର ବନାଇ ଦେସ ବୋଲେ ଲୁକି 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 ବୁଲଛେ। କାଇଁ ନା ବୋଲଲା? କଦମ। କଦମ। ଏ ଶିରାପୁର ଗାଁ ଯାଇଛେ, ଲୁକଛେ। ହଁ। ଆରେ ଆମର ଘରକେ ନାଇଁ ଦକେ। ନାଇଁ ଦକେ। ହେଲେ ଇ ବିଷୟ ନେ, ତମର ଇ ଘର ବିଷୟ ନେ ମା, ତମେ ତମର ଗାଁର ସରପଞ୍ଚ ମେମ୍ବର କେ ଜଣାଇ ରଲାସ କି? ସାଙ୍ଗି ରେଲି, କୋନି ଦିଆନ ନାଇଁ ଦେଲେ, କୋନି ନାଇଁ ଦକେ, ନସଲା ସେ, ବନଲା ସେ ବୋଲତେ ନାଇଁ ସାଙ୍ଗେ। ଆଚ୍ଛା, ଆଚ୍ଛା। ତ ଦର୍ଶକ ବନ୍ଧୁ ଦେଖନ୍ତୁ, ମା ଜଣକ କହୁଛନ୍ତି, ବହୁତ ଗୋଟେ ଅଭାବନୀୟ ଘଟଣା। ତ ମାଙ୍କ ନାଁ ହଉଛି, ଆପଣମାନେ ଦେଖିପାରୁଥିବେ ଏଇ ଆଧାର ମଧ୍ୟରେ, ଏଇଟା ମାଙ୍କର ନାଁ, ମାଙ୍କର ନାଁ ହଉଛି ଜୟମଣି ପୂଜାରୀ। ଦର୍ଶକ ବନ୍ଧୁ, ଏଇଟା ତାଙ୍କ ସ୍ୱାମୀଙ୍କ ନାଁ, ସ୍ୱାମୀ ତାଙ୍କର ଏବେ ବର୍ତ୍ତମାନ ଈଶ୍ୱର ପୂଜାରୀ। ନାହାନ୍ତି ଘରେ। ସ୍ୱାମୀଙ୍କ ନାଁ ହଉଛି ଈଶ୍ୱର ପୂଜାରୀ। ଏଇଟା ତାଙ୍କର ଭୋଟର ଆଇଡି। ତ ଆପଣମାନେ ଦର୍ଶକ ବନ୍ଧୁ ଦେଖିପାରୁଥିବେ, ଏଇ ଯୋଉ ମାଙ୍କ କହିବା ମୁତାବକ, କଦମ ନାଁର ଜଣେ ଠିକାଦାର, ଆଙ୍କେ ନିହାତି ଗରିବ ଲୋକ। ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ, ଆଙ୍କର ଘର ଆପଣମାନଙ୍କୁ ସ୍କ୍ରିନ୍ ଲଗେଇ ଦଉଛି, ଦେଖିପାରୁଥିବେ ଘର ଗୋଟେ ମାନେ ନିହାତି ଏକଦମ, ପୁରା ଏକଦମ ନିହାତି ଗରିବ ଲୋକ। ଆଙ୍କମାନେ ଖୁବ୍, ଯେତେବେଳେ ଆଙ୍କେ ଚାହାନ୍ତି, ଆଶା କରିଥିଲେ ସରକାରଙ୍କଠୁ କିଛି ଘର ଆମେ ପାଇକି, ଆମେ ଦିନେ ନା ଦିନେ ଗୋଟେ ପକ୍କା ଘରରେ ରହିବୁ ବୋଲିକି, କିନ୍ତୁ ସେଇଟା ବି ଆଙ୍କର ସ୍ୱପ୍ନ ବେକାର ଧୂଳିସାତ ହେଇଗଲା। କାହା ପାଇଁ? କେବଳ ସେଇ ଠିକାଦାର, ସେଇ ଯୋଉ ଫ୍ରଡ୍ ଜାଲାରି ଠିକାଦାର ପାଇଁ। ଏଇ ଆପଣମାନେ ଦେଖିପାରୁଥିବେ, ମୁଁ ସ୍କ୍ରିନରେ ଲଗାଇଦେବି, ଏଇ ଲୋକଟା ହଉଛି ଏଇ ଘର ଯିଏ ଠିକା ନେଇଥିବା ଠିକାଦାର। ଆପଣମାନେ ଦେଖିପାରୁଥିବେ ଭଲ ଭାବରେ, ଏଇ ଫ୍ରଡ୍, ଏଇ ଜାଲାରି ଠକ, ଟାଉଟର ଠିକାଦାରଟା ଯୋଉପରି ଭାବରେ ଏଇ ଘରର ଅବସ୍ଥା ଆଜିକୁ 7 ବର୍ଷ ହେଇଗଲା ଏଇ ମାଙ୍କଠୁ। ଆଚ୍ଛା ମା, ପଇସା ତମେ ଉଠେଇକରି ତାକେ ଦେତେ କି ତମର ହାତେ? ଦେତେ ରଲି ତାକେ। ଆଚ୍ଛା। ବନେଇଦେବି ବୋଲି ବୋଲି, ମୁଇଁ ତ ଆନିଦେବି, ମୁଇଁ ତ କରିଦେବି ବୋଲଲା। ଗୁନ୍ ତା କିଛି ଦେଲୁ। ଆପନି ମକେ ବସାଇ ବସାଇ ନେଲା ପଇସା ଉଠେଇକି। ମୁଇଁ ଉଠେଇ ଦେଲେ ଆପଣ ଧରେ ପଇସା। ଆଚ୍ଛା। ହେଲେ ତମେ ପଇସା ଉଠେଇ ଦେବି ବୋଲିକରି ଜାନାସ କି ନାଇଁ? ଜାନୁ ପାଇ, ଚାରି କାରମା ଉଠେଇ ଦେଲି। ଚାର ଥର ପରା ଉଠେଇ ଦେଲା। ହଁ। ହେଲେ ସବୁବେଲା ପଇସା ଉଠେଇ ଉଠେଇ କରି ତାକେ ଦେତେ ରଲାସ। କୋନ୍ ଦିନ 10,000, କୋନ୍ ଦିନ 20,000, କୋନ୍ ଦିନ 30,000। ଆଚ୍ଛା। ଉଠେଇ ଦେ। ହଁ, ହଁ, ହଁ। ହେଲେ ସେ ପଇସା କେ କୋନ୍ କୋନ୍ ଲଗ ନେଲା, ହଁ। ଘର କେ ନାଇଁ ସଜାରଲା। ଆଚ୍ଛା, ଆଚ୍ଛା। 12 ବଜେ ରାତି ରାତି ଯାଇକରି ଠାକି ରହୁ। ଏ ଶିରାପୁର ଗାଁ ଲୁକି ଲୁକି କରି ଆସି, ଏବେ ପନ୍ ଲୁକଛି। ହଁ, ହଁ। ବାକି ତମର ଘର କେ ଦେଖବାର ନି ଆଏ? ନି ଆଏ। ଆଚ୍ଛା। ତ ଦର୍ଶକ ବନ୍ଧୁ ଦେଖନ୍ତୁ, ଏଇଭଳି ନିରୀହ ଗରିବ ଲୋକମାନଙ୍କୁ ଯୋଉ ପ୍ରକାର ଲୁଟା ଯାଉଛି, ଆପଣମାନେ କୁହନ୍ତୁ, ଏଇଭଳି ଠିକାଦାର ମାନଙ୍କ ପ୍ରତି କିପରି କାର୍ଯ୍ୟାନୁଷ୍ଠାନ ହେବା ଦରକାର? ତ ଆପଣମାନେ ଭଲସେ ଦେଖିପାରୁଥିବେ, ଏଇ ଘରର ଅବସ୍ଥା ଯୋଉ ପ୍ରକାର ହେଇଛି, ଆପଣମାନେ ଦେଖିପାରୁଥିବେ। ଟିକେ କ୍ୟାମେରାମ୍ୟାନ୍ ଟିକେ ଦେଖାନ୍ତୁ। ଆଉ ଯୋଉ ଦେଖନ୍ତୁ, ପୁରା ଗାଈ ଗୁହାଳ, ଗାଈ ଗୁହାଳ ଆଠୁ ବେଷ୍ଟ ଭଲରେ ଥାଏ, କିନ୍ତୁ ଯୋଉ ଗାଈ ଏଠି, ଏବେ ମଣିଷ ରହିବା ପାଇଁ ଯୋଉ ପ୍ରଧାନମନ୍ତ୍ରୀ ଆବାସ ଘର ଯୋଜନା ଦିଆ ହେଇଥିଲା, ତ ପ୍ରଧାନମନ୍ତ୍ରୀ ଆବାସ ଯୋଜନା ନାଁରେ ଏବେ ଏଇଟା ଗାଈ ଗୁହାଳ ହେଇଯାଇଛି। ଆଠୁ ବେଟର ତ ଗାଈ ଗୁହାଳ ଥାଉଛି, କିନ୍ତୁ ଦେଖ ଯୋଉ ପ୍ରକାର ଅବସ୍ଥା କରିକି ସେ ଠିକାଦାର କଣ୍ଟ୍ରାକ୍ଟରଟା ଯୋଉ ଅବସ୍ଥା କରିକି ଏଇ ମାଙ୍କର ଉପରଠୁ ବି ଯୋଉ ପ୍ରକାର ସ୍ଲାବ ଦିଆ ହେଇଛି ଯେ ପାଣି ବି ଉପରଠୁ ଗଳି ପଡୁଛି। ତ ଏଇ ମାଙ୍କର ଦୁଃଖର କାହାଣୀ କିଏ ବା ବୁଝିବ ଏବେ? ଜରେ ମୁଣ୍ଡେ ପଡଲି କେ ମୁଇଁ। ହଁ, ହଁ। ମୁଇଁ ଜରେ ମୁଣ୍ଡେ ପଡଲି ଘରକେ ଦେଖ କରି। ଘରକେ ଦେଖ କରି। ଆରେ ଗୋବର ବଏଲା କେ, ହଁ, ଘର ନେ ଓହ୍ଲେଇଲି। ଆଚ୍ଛା ମା, ଏବେ ତମେ କାଇଁ ଚାହିଁବା ଯେ ଘର ଯଦି ହେ ମାନେ, ତମର ଜନ ଠିକାଦାର କେ ତମେ କାଇଁ କରବା, ଯଦି ଘର ନାଇଁ ବନାଇ ଦେସି ବୋଲେ କେନ୍ତା କରବା? ଓଏ, ଆପନି ଘର ନାଇଁ ବନାଇ ଦେସି ବୋଲେ ତ ଆମେ କାଇଁ ଜାନୁ? ହଁ। ବନାଇ ଦେବିଛି, ବନାଇ ଦେବିଛି ତ ବୋଲଲା। ହଁ। ଯଦି ଘର କେ ନାଇଁ ନିବଡ଼େଇସି ବୋଲେ ତାର ନାଁ ନେ ଟାନା କରୁ। ଠିକ୍ ହେ, ଠିକ୍ ହେ। ନାଇଁ, ବହୁତ ବଢ଼ିଆ, ଏମିତି କରବା କଥା। ଆଉର ଏପରି ଫ୍ରଡ୍ ଯୋଉ ଜାଲାରି ଠିକେଦାର ମାନେ ଅଛନ୍ତି, ତ ସେଇ ତାଙ୍କ ମାନଙ୍କୁ ନିହାତି ଭାବେ କଡ଼ା କାର୍ଯ୍ୟାନୁଷ୍ଠାନ ତାଙ୍କ ପ୍ରତି ହେବା ଦରକାର। ତ ଚାଲନ୍ତୁ, ଆପଣମାନଙ୍କୁ ଏଇ ଘରର ବାହାର ଦୃଶ୍ୟ କିଛି ଆପଣମାନଙ୍କୁ ଦେଖାଇ ଦଉଛି। ତାପରେ ଆହୁରି କିଛି, ଏଇ ଠିକେଦାରର ଆହୁରି କିଛିଟା ଘର ବି ରହିଯାଇଛି, ଆପଣମାନଙ୍କୁ ଭିଡ଼ିଓରେ କଣ୍ଟିନ୍ୟୁ ଥାନ୍ତୁ। ପ୍ରତ୍ୟେକ ଘର ଭିଡ଼ିଓ ଆପଣମାନଙ୍କୁ ମୁଁ ଦେଖାଉଛି। ଦର୍ଶକ ବନ୍ଧୁ, ଆପଣମାନେ ଦେଖିଲେ ଘରର ବାହାର ଦୃଶ୍ୟ। ତାପରେ ଏଇ ଯୋଉ ମାଙ୍କର ପୁଅ ତାଙ୍କ ସହିତ ଆମ ସାମ୍ନାରେ ଅଛନ୍ତି, ତାଙ୍କଠୁ କିଛି ପ୍ରତିକ୍ରିୟା ନେବା, କିଛି ଜାଣିବା। ହଁ ବାବୁ, ତୋର ନାଁ? ସ୍ୱୟଂଭର ପୂଜାରୀ। ଆଚ୍ଛା, ହେଲେ ଇ ମାର୍ ତୁଇ କାଏ ଲାଗିସ୍? ବେଟା। ତାର ବେଟା ଆଏ। ଆଚ୍ଛା, ଇ ଠିକା ନେଇଲା ତମର ଯେନ୍ ଘରକେ ଯେନ୍ ଠିକା ଦେଇଲା, ଇ ବିଷୟ ନେ ତୁଇ ଜାନିସ୍? ମୁଇଁ ଏତେକେ ନାଇଁ ଜାନି, ମୁଇଁ ହଷ୍ଟେଲ ନେ ରହଲି। ଆଚ୍ଛା। ସୁରୁଲା ଦେଇ ତାକର୍ ଘର୍ ଯାଇ ରହଲୁ, ତ ଏତେ କହିଲୁ ମିଶା, ସେ ନାଇଁ ମାନଲା। ଆଚ୍ଛା। ତାକର୍ ଘର୍ ସହେ ଗୁଲ ମିଶା ରହଲୁ। ହଁ। ଆହୁରି ଲୁକି ଲୁକି ଘରେ ନାଇଁ ରହଲା, ଏଇ ଖାଲି ଶିରାପୁର ଏକା ଯାଇ ରହଲା। ଆରୁ ଏତେକ୍ ତ ମୁଇଁ ନାଇଁ ଜାନି। ହଁ। ଏତ୍କି କହି। ହେଲେ ମା କହିଥିଲା ଏଇ ଜଣ କଥା, ପଇସା ଉଠାଇ କରି ଖାଇଦେଲା ବୋଲିକରି, ତାର ପଛେ ଆର୍ ମା କହିଥିଲା ଯେ ଘର ପଇସା ନା ନେ, କାଳିଆ ଯୋଜନା ପଇସା କେ ମିଶା ଉଠାଇ କରି ଖାଇଦେଲା ବୋଲିକରି କହିଥିଲା। ଏଟା ସତ୍ କଥା? ହଏ, ସତ୍ କଥା। ତ ଦେଖ ଦର୍ଶକ ବନ୍ଧୁ, ଏଇ ପ୍ରକାର ଫ୍ରଡ କରାଯାଉଛି, ଯୋଉ ପ୍ରକାର ଲୁଟା ଯାଉଛି ଏ ଯେ ଗରିବ, ନିହାତି ଗରିବ ଲୋକମାନଙ୍କୁ ଘର ଠିକା ନାଁରେ। ଯେତେବେଳେ ଏଟା 7 ବର୍ଷ, 2016-17 ମସିହାର ଘରଟା ଏଇଟା, ତ ସେ ଯୋଉ 2016-17 ମସିହାରେ ସେତେବେଳେ କାଳିଆ ଯୋଜନା ଚାଲିଥିଲା। ତ ଏଇ ମାଙ୍କର ଯୋଉ କାଳିଆ ଯୋଜନା ପଇସା ବି ଆସିଥିଲା, ତାକୁ ମଧ୍ୟ ନେଇକି ଠିକେଦାର ଘର ପଇସା ବୋଲିକି ହଡ଼ପ କରିଦେଇଛି। ତ ଏଭଳି ଫ୍ରଡ ଠିକେଦାର, ଆପଣମାନେ ଭଲସେ ଦେଖନ୍ତୁ ଏଇ ଚେହେରାକୁ, ଏଇ ଯୋଉ ସ୍କ୍ରିନରେ ଲଗେଇ ଦଉଛି ଏଇ ଚେହେରାକୁ, ଏଇଭଳି ଫ୍ରଡ ଠିକେଦାର ମାନଙ୍କ ପ୍ରତି କିପରି କାର୍ଯ୍ୟାନୁଷ୍ଠାନ ହେବା ଦରକାର କଥା, ଆପଣମାନେ ନିଜେ କମେଣ୍ଟ କରି କୁହନ୍ତୁ। ଆଉ ଏଇ ଯୋଉ ଏଇପରି ଅନେକ ଗାଁରେ ଏମିତି ଘୋଟାଲା ଚାଲିଛି ପ୍ରଧାନମନ୍ତ୍ରୀ ଆବାସ ନାଁରେ। ଆଗାମୀ ପିରିୟଡରେ ଯେମିତି ଏମିତି କାର୍ଯ୍ୟାନୁଷ୍ଠାନ କରାଯାଉ ଯେ ଆଗାମୀ ପିରିୟଡରେ ନିହାତି ଆମର ଗରିବ ଲୋକମାନଙ୍କୁ ଏମିତି ଅସୁବିଧାର ସାମ୍ନା କରିବାକୁ ଯେମିତି ନ ପଡୁ। ଧନ୍ୟବାଦ। ଚାଲନ୍ତୁ ଆଉ ଗୋଟେ ଜାଗାକୁ ଯିବା।